ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວໝົດສູ່ຜູ້ສູ່ຄົນເນາະ. ມື້ນີ້ກໍເປັນວັນທີ 9 ທຸກຄົນ ເປັນມື້ນັດໝາຍຂອງໂຮງພະຍາບານພີ່ນ້ອງເອີຍ ຂອງໂຮງພະຍາບານ. ອັນນີ້ຄືແບບວ່າຊິຕຽມໄປນອນໂຮງພະຍາບານເນາະທຸກຄົນເນາະ. ອັນນີ້ກໍກະເປົາທີ່ FC ເພິ່ນຊື້ຝາກມາໃຫ້ ກໍຕຽມຂອງເປັນຫຼາຍໆຢ່າງ. ສະຫວັດດີຄັບນ້ອງມົນ ສະຫວັດດີຄັບເນາະ. ຕຽມຂອງ ບ່າວຕົ້ນກໍກຳລັງເລີກງານພີ່ນ້ອງເອີຍ ເຫື່ອແຕກຢູ່ຕອນນີ້. ເຖົ້າແກ່ເພິ່ນເມືອບ້ານ ກໍເລີຍແບບວ່າ ບ່າວຕົ້ນກໍຊ່ອຍເຈ້ເພິ່ນເຮັດງານ ຈັດອໍດົງອໍເດີທຸກຄົນ ຕຽມຄົງຕຽມຂອງ ຊິຢຸດສົງການນີ້ກໍຕຽມອໍເດີໃຫ້ລູກຄ້າ ຫັນໝູຫັນຫຍັງເນາະ. ແຕ່ນີ້ເຮົາກໍຕຽມໂຮງພະຍາບານທຸກຄົນ ເພາະວ່ານ້ອງມົນຊິ ໝໍເພິ່ນນັດຜ່າຄອດມື້ອື່ນພີ່ນ້ອງ ຜ່າຄອດມື້ອື່ນເນາະ. ກໍຂອບບຸນຂອບຄຸນແບບວ່າກຳລັງໃຈພີ່ນ້ອງໝົດສູ່ຜູ້ສູ່ຄົນ. ສິ່ງທີ່ຕ້ອງຕຽມເອກະສານກໍ ນີ້ທຸກຄົນ ສະໝຸດຝາກຄັນ ແລ້ວກໍສຳເນົາທະບຽນບ້ານເນາະ ສຳເນົາທະບຽນບ້ານ ແລ້ວກໍມີຊຸດ ພ້ອມຄອດພີ່ນ້ອງເອີຍ. ອັນນີ້ຄືບ່າວຕົ້ນສັ່ງມາເນາະ ນີ້ ໂອ້ ເສຍໄປທຸກຄົນ. ແລ້ວກໍມີອັນນີ້ ມີຫຼາຍໆຢ່າງທຸກຄົນ ສຳລີ ແພມເພີດເດັກ ແລ້ວກໍເສື້ອຜ້າ ຊິໄປນອນຕັ້ງແຕ່ມື້ນີ້ເລີຍ. ໝໍເພິ່ນນັດບ່າຍໂມງທຸກຄົນ ໝໍເພິ່ນນັດບ່າຍໂມງ ກໍຕື່ນເຕັ້ນພີ່ນ້ອງ ບ່າວຕົ້ນຕື່ນເຕັ້ນຕອນນີ້ ຕື່ນເຕັ້ນ ຕື່ນເຕັ້ນເນາະ ຕື່ນເຕັ້ນແບບວ່າ ເປັນຄັ້ງແລກທີ່ຊິພາແຟນໄປນອນໂຮງພະຍາບານຢູ່ໃນປະເທດໄທຄັ້ງແລກທຸກຄົນ. ສາວມົນຕື່ນເຕັ້ນບໍ່? ຕື່ນເຕັ້ນ ຕື່ນເຕັ້ນ ຕື່ນເຕັ້ນຫຼືວ່າຕົກໃຈ? ຕື່ນເຕັ້ນນຳ ຢ້ານເນາະ. ແມ່ຍາຍບ່າວຕົ້ນເພິ່ນບໍ່ໄປທຸກຄົນ ເພິ່ນຢ້ານໂຮງພະຍາບານ. ບ່າວຕົ້ນກໍຊິໃຫ້ແມ່ຍາຍບ່າວຕົ້ນຢູ່ຫ້ອງເນາະ ກໍບ່າວຕົ້ນກໍຊື້ເຂົ້າຊື້ຫຍັງມາໃຫ້ເພິ່ນແລ້ວ ໃຫ້ເພິ່ນເຮັດກິນ ຫາກິນຢູ່ໃນຫ້ອງນີ້ລະທຸກຄົນ. ເພິ່ນຢ້ານໂຮງພະຍາບານ. ມື້ວານນີ້ຄືຝົນຕົກເນາະ ຝົນຕົກຢູ່ຈັງຫວັດນົນທະບູລີນີ້ ບ່າວຕົ້ນກໍໄປທ່ຽວສວນເນາະ ປ່ອຍໃຫ້ແມ່ຍາຍບ່າວຕົ້ນຢູ່ໃນຫ້ອງຜູ້ດຽວ. ຮູ້ບໍ່ທຸກຄົນ ແມ່ຍາຍຂອງບ່າວຕົ້ນນະຢ້ານຟ້າຮ້ອງ ເພິ່ນບໍ່ເຄີຍຫຼິ້ນໂທລະສັບແດ່ ເພິ່ນຫຼິ້ນໂທລະສັບບໍ່ເປັນ ແລ້ວກໍປະໂທລະສັບໄວ້ຢູ່ໃນທີ່ນອນ ແລ້ວກໍຜ້າຫົ່ມຄຸມໄວ້ ເຈົ້າຂອງນະອອກຈາກຫ້ອງ ອອກຈາກຫ້ອງ ໜີຈາກໂທລະສັບນະ ໜີຈາກໂທລະສັບ ຢ້ານຟ້າຮ້ອງທຸກຄົນເອີຍ. ນັ້ນແຫຼະວ່າທຸກຄົນວ່າເປັນຫຍັງຄືແມ່ຍາຍຂອງບ່າວຕົ້ນຄືບໍ່ໄປເຊເວັ່ນ ເພິ່ນກໍຍັງຢ້ານຢູ່ພີ່ນ້ອງເອີຍ ເພິ່ນກໍຍັງຢ້ານ ເພິ່ນຍັງບໍ່ໄດ້ໄປເຊເວັ່ນໃດ໋ ມາຊິຮອດ2 ອາທິດແລ້ວ. ໄປເທື່ອໜຶ່ງຍັງ? ໄປແລ້ວ ບໍ່ໄດ້ຊື້ຫຍັງ ເຂົ້າໄປອາບແອເຂົາຊື່ໆ ເຂົາຊິຮ້າຍຮະ ເພາະວ່າເພິ່ນວ່າຫາຍໃຈຍາກ ຫາຍໃຈຍາກ. ແມ່ຍາຍຂອງບ່າວຕົ້ນເພິ່ນວ່າເຂົ້າເຊເວັ່ນຫາຍໃຈຍາກທຸກຄົນ ເພິ່ນແບບວ່າ ມັນເຢັນ ມັນເຢັນ ເພິ່ນເປັນໂລກຫອບຫືດແດ່ ແມ່ຍາຍບ່າວຕົ້ນເອີຍ. ມື້ນີ້ກໍບ່າວຕົ້ນໃຫ້ເພິ່ນຢູ່ຫ້ອງເນາະ ບ່າວຕົ້ນກັບແຟນບ່າວຕົ້ນກໍຊິໄປນອນໂຮງພະຍາບານ ນອນໂຮງພະຍາບານມື້ນີ້ ມື້ອື່ນກໍຊິບໍ່ຮູ້ວ່າເພິ່ນຊິຜ່າຄອດ ຈັກໂມງເນາະ ແຕ່ວ່າເພິ່ນນັດໃຫ້ໄປນອນແຕ່ມື້ນີ້ທຸກຄົນເນາະ. ກໍຂອບບຸນຂອບຄຸນ ຂອບມົກຂອບໃຈສຳລັບ ການໃຫ້ກຳລັງໃຈຂອງ FC ໝົດສູ່ຜູ້ສູ່ຄົນເນາະ. ເປັນຄັ້ງແລກຂອງບ່າວຕົ້ນ ແລະກໍເປັນຄັ້ງແລກຂອງນ້ອງມົນ ທີ່ຈະໄປນອນໂຮງພະຍາບານເນາະທຸກຄົນ. ເອົ້າ ຕຽມຂອງ ຕຽມຂອງພີ່ນ້ອງເອີຍ ຕຽມຂອງ ຕຽມຂອງ. ອັນນີ້ກໍຄື FC ເພິ່ນຊື້ຝາກມາໃຫ້ ໂດຍ ກໍຂອບຄຸນຂອບຄຸນທີ່ເພິ່ນເປັນຫ່ວງເປັນໃຍບ່າວຕົ້ນເນາະ. ເພິ່ນກໍຊື້ທັງກະເປົາ ກະເປົາທີ່ແບບວ່າ ອັນນີ້ເອົາໄປ ໃສ່ຂອງໄປໂຮງພະຍາບານນະບ່າວຕົ້ນເນາະ ແລະກໍຫຼາຍໆຢ່າງທຸກຄົນທີ່ແບບວ່າ ຊຸດເສື້ອຜ້າ ຄຣີມອາບນົງອາບນ້ຳເດັກແລກເກີດ ທີ່ເພິ່ນກະລຸນາ ທີ່ເພິ່ນສົງສານ ເພິ່ນສົ່ງມາໃຫ້ທຸກຄົນເອີຍ ເພິ່ນສົ່ງມາໃຫ້. ຄຸນແມ່ກໍທາແປ້ງຢູ່ຕອນນີ້ທຸກຄົນ ຄຸນແມ່ທາແປ້ງຢູ່ເນາະ ຄຸນແມ່ເພິ່ນທາແປ້ງຢູ່. ບ່າວຕົ້ນກໍ ຢຸດງານມື້ອື່ນນີ້ພີ່ນ້ອງເອີຍ ບ່າວຕົ້ນຢຸດງານມື້ອື່ນນະ. ພັດສະປົງສະປອດເອົາຫຼືຍັງ? ບ່າວຕົ້ນແມ່ນບໍ່ໄດ້ມາເຮັດງານມື້ອື່ນນີ້ເນາະ ແຕ່ວ່າມື້ຮືນະອາດຊິໄດ້ມາຊ່ອຍເຈ້ເພິ່ນ ເພາະວ່າເຈ້ເພິ່ນກໍຢູ່ຮ້ານຜູ້ດຽວ ເຖົ້າແກ່ກັບບ້ານພີ່ນ້ອງເອີຍ ເຖົ້າແກ່ກັບທຸລະທີ່ບ້ານ. ບ່າວຕົ້ນກໍເລີຍແບບວ່າ ບາງເທື່ອບ່າວຕົ້ນກໍຊິໄດ້ມາຈອບເບິ່ງເພິ່ນມື້ອື່ນ ມາຈອບເບິ່ງເຈ້ເນາະ. ຕອນແລກວ່າວັນທີ 16 ເມສາເນາະທຸກຄົນ ຊິກຳນົດຄອດ ແຕ່ວ່າໄປຫາໝໍແລ້ວ ເພິ່ນນັດກ່ອນສົງການ ນັດຜ່າວັນທີ 10 ເມສາເນາະ. ຕອນແລກວ່າ ສິ້ນສົງການແລ້ວຄ່ອຍຜ່າເນາະ ແຕ່ອັນນີ້ກໍຄືວ່າຜ່າກ່ອນສົງການ ກໍດີທຸກຄົນ ແລ້ວແຕ່ຄຸນໝໍເພິ່ນວິນິດໄສເນາະ ເຮົາກໍຕາມໝໍເພິ່ນ. ອັນນີ້ກໍຄືໃບເສັດທີ່ເຮົາໄປໂຮງພະຍາບານເນາະທຸກຄົນເນາະ ໄປໂຮງພະຍາບານພາຍໃນ 9 ເດືອນ 9 ເດືອນເນາະ ຄືເກືອບ 9 ເດືອນ. ນີ້ຄືໃບເສັດພີ່ນ້ອງເອີຍ ໃບເສັດໂຮງພະຍາບານ. ລວບລວມກະຫຼາຍເຕີບຢູ່ທຸກຄົນ ລວບລວມກະຫຼາຍເຕີບຢູ່ເນາະ ກະບໍ່ເປັນຫຍັງ ຂໍແຕ່ວ່າເພິ່ນດູແລເຮົາ ເພິ່ນຮັກສາເຮົາ ບ່າວຕົ້ນກະດີໃຈ ບ່າວຕົ້ນກະພາກພູມໃຈ ບ່າວຕົ້ນກະຢາກຝາກຂອບບຸນຂອບຄຸນທ່ານໝໍ ແພດ ໂຮງພະຍາບານ ແລະກະປະເທດໄທເນາະ ທີ່ໃຫ້ແຟນບ່າວຕົ້ນ ແລະ ລູກສາວບ່າວຕົ້ນໄປຝາກຄັນ ຝາກທ້ອງທີ່ໂຮງພະຍາບານຝັ່ງໄທ. ຫຼັງຈາກມາຈາກໂຮງພະຍາບານແລ້ວທຸກຄົນ ຫຼັງຈາກມາຈາກໂຮງພະຍາບານແລ້ວເນາະ ບ່າວຕົ້ນກໍຊິສະຫຼຸບເທື່ອໜຶ່ງອີກ ສຳລັບຄົນລາວທີ່ຢາກຮູ້ວ່າຄ່າໃຊ້ຈ່າຍເທົ່າໃດເທົ່າໃດເນາະ ຄ່າໃຊ້ຈ່າຍເທົ່າໃດເທົ່າໃດ ສຳລັບຄົນທີ່ບໍ່ມີປະກັນຄືບ່າວຕົ້ນ ບ່າວຕົ້ນຄືບໍ່ໄດ້ເຮັດປະກັນເດີທຸກຄົນ ບ່າວຕົ້ນຄືບໍ່ໄດ້ເຮັດປະກັນເນາະ ບ່າວຕົ້ນຄື ຈ່າຍເຕັມ ຈ່າຍເຕັມໆເນາະ ບ່າວຕົ້ນບໍ່ໄດ້ເຮັດປະກັນ ກະບໍ່ເປັນຫຍັງເນາະ ຈ່າຍເຕັມໆກະບໍ່ເປັນຫຍັງ ເພາະວ່າເຮົາກະຫາເງິນຢູ່ແລ້ວ ເຮົາກະທຳງານກະໄດ້ເງິນຢູ່ແລ້ວ ເສຍເຕັມໆເລີຍທຸກຄົນເນາະ. ຖອດລົງເລີຍ ຖອດລົງ ນີ້ ຖອດລົງເລີຍ ຂ້າງລ່າງ ຂ້າງລ່າງ ຄົນເອີຍ ບ່າວຕົ້ນກໍຍັງບໍ່ໄດ້ອາບນ້ຳເລີຍຕອນນີ້ນະ ກຳລັງເລີກງານມາພີ່ນ້ອງ ເລີກງານມາກໍຄືວ່າຢູ່ແລ່ນເນາະມື້ນີ້ນະ ແລ່ນ ເຖົ້າແກ່ເພິ່ນກໍໄປຕໍ່ໃບຂັບຂີ່ແດ່ ບ່າວຕົ້ນກໍຈັດອໍເດີ ເກັບໂຮງເກັບຮ້ານ ໂອ້ ເລີກງານມາກໍ 11 ໂມງ 11 ໂມງເຄິ່ງພີ່ນ້ອງເອີຍເນາະ ມາກັບແຟນເພິ່ນກໍຕຽມຂອງຮຽບຮ້ອຍທຸກຄົນເນາະ ຕະກ້າກໍສີຊົມພູເນາະ ຕະກ້າກໍສີຊົມພູ ແບບເສື້ອຜ້າສີຊົມພູທຸກຄົນເອີຍ ເສື້ອຜ້າກໍອອກສີຊົມພູເນາະ. ພຸ່ງນີ້ບ່າວຕົ້ນກໍຊິໄດ້ເຫັນໜ້າລູກສາວແລ້ວທຸກຄົນເນາະ ຊິໄດ້ເຫັນໜ້າລູກສາວ ຈັກລູກສາວລູກຊາຍເນາະ ກໍຍັງບໍ່ໝັ້ນໃຈ 100% ເຈົ້າໝັ້ນໃຈຈັກເປີເຊັນເລີຍ? 50 ໄວ້ກ່ອນ 50 ໄວ້ກ່ອນ ໝັ້ນໃຈໄວ້ 50 ໄວ້ກ່ອນເນາະ ວ່າຊິແມ່ນລູກສາວຫຼືບໍ່ເນາະ ກໍລຸ້ນ ລຸ້ນ ລຸ້ນ ແຕ່ວ່າຜູ້ຍິງຜູ້ຊາຍ ລູກສາວລູກຊາຍກໍຮັກຄືເກົ່າຫັ້ນລະທຸກຄົນ ແຕ່ວ່າຄວາມຢາກໄດ້ຂອງຄົນເຮົາມັນກະແຕກຕ່າງກັນ ຄືວ່າຢາກໄດ້ລູກສາວເນາະ ຖ້າເປັນໄປໄດ້ຫັ້ນນາ ຖ້າວ່າເກີດມາເປັນລູກຊາຍກະຮັກຄືເກົ່າ ແພງຄືເກົ່າທຸກຄົນເອີຍ. ເອົາ ສຳລັບຄລິບນີ້ເນາະທຸກຄົນ ບ່າວຕົ້ນກະຊິຂໍລາອາບນ້ຳໄປໂຮງພະຍາບານແລ້ວທຸກຄົນ ໝໍນັດບ່າຍໂມງ. ສຳລັບຄລິບນີ້ກໍຂອບຄຸນ ຂອບຄຸນ FC ທຸກໆຄົນເນາະ ທີ່ເຂົ້າມາໃຫ້ກຳລັງໃຈ ແລະກະສົ່ງກຳລັງໃຈມາໃຫ້ເນາະ ບໍ່ວ່າຢູ່ໃກ້ຢູ່ໄກ ບ່າວຕົ້ນກໍຂອບຄຸນ ຂອບຄຸນ ຂອບຄຸນ ຂອບຄຸນປະເທດໄທ ຂອບຄຸນ ຂອບຄຸນໂຮງພະຍາບານໄທ. ສຳລັບຄລິບນີ້ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.